မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၵၼ်ၼႆႉၶႃႈၼႄႇ ၸွႆႈတဵၵ်း သပ်ႉသၶရၢႆႉ ပၼ်သေ တဵၵ်းပၼ်တီႈႁိင်ႇလမ်လမ်ၼၼ်ႉသေၵမ်းၶႃႈ။ ဢေႃႈ မရှိဘူးလား။ ဢေႃႈ မရှိဘူး။ ဢေႃႈ။ သပဵၼ်ႇၸူဝ်ႈသီႇလႃႇသျိၼ်ႇ။ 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 သီႇလႃႇမႃႇ။ ဢေႃႈ မရှိဘူး။ ဢေႃႈ ဢေႃႈ ဢေႃႈ။ သပဵၼ်ႇၸူဝ်ႈသီႇလႃႇသျိၼ်ႇ။ သပဵၼ်ႇၸူဝ်ႈသီႇလႃႇသျိၼ်ႇ။ ပဵၼ်ႇၸူဝ်ႈသီႇလႃႇသျိၼ်ႇ။ ညီမလေး ညီမလေး။ ၼႆႉ မႃးလႆႈမႃးႁႅမ်ၼႆႉ လူဝ်ႇႁင်းၶႃႈ။ တွင်း ၶူၼ်ႁူဝ်ယုင်ႈ ၶူၼ်ႁူဝ်ယုင်ႈဢၢႆႈၼေႃႈ ၶူၼ်ႁူဝ်ယုင်ႈ။ လူဝ်ႇႁင်းၵေႃႈ ဢမ်ႇႁူႉဢႃႈ။ မႄႈလူင်း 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 မႄႈလူင်း။ ႁူဝ်း ၵႂႃႇလႄႈၼႆဝႃႈ ပႃးမႃးၼႆႉ။ မႄႈလူင်း။ ၼေႃႈ လူးလႄႈသႄႈလီ ပႃးမၢၼ်ႈလူးလႄႈ ပျေႃႇလီတႄႉ။ ဢေႃႈ။